Cha bau no o. Be ma ne do. Ba ta pa di le. Cha bau no o. Be ma ne do. Ba ta pa di le. Di ta tai no. I ta kho. Ta di ne we cha bau lo. Cha bau no o. Be ma ne do. Ba ta pa di le. Cha bau no o. Be ma ne do. Ba ta pa di le. Di ta tai no. I ta kho. Ta di ne we cha bau lo. Ta du ko. Ano ba chai di, bhawa sampatti, bhawa lumyau-yi agau, takon taka le di ga. Ayu, tong kha le no u, la nei la blau, pau thau pi, na di, cha chi nau tho, ma ya? Pau thau pi na di cha chi nau tho no, cha pa yu o we pa di du la no, di pa di ya na di si. Ma ya? Pa ko no no me anapana. Ma ya? Pa ko no no anapana ke thau chi nau ai ya no da lo. Pau kha cha pa yu ai di lo ma ho bu no. Mu na ya? Nu la we. Bhawa vimutti, bhawa lumyau-yi atwet, lou ta, kai ta, ne ta, thai ta au. Ano me ya? Ayu ha ba ta, li pau. Plau ma thau chi nau tho ja bu du, ke thau da ke. Amau tai no ya, takon taka de. Tong lo tong kha de, ke ta ne pi na di tho, no u, me ke ma lu na di, di ba di ya, di ga. A thai o ai le, ha ge ha khong di be du kha ma, ma ti, ma ba du no u. Me, u ma 10 ye su, 10 ye a twe no ha ba ma mo i. No? Ha ba ma, tho, ma ti ma che. O ba no du. Ma ya? Chang bu e, ayu na di ha di yo. Ma na chu pha bia na di tho leng ga mo na. Ha ta ku a di lo. Ha ta ku ni di lo. Ma ya? Be du, cha le ha ta di yo no lo da. Ta ma ta. Ba di ya. Ta ma ta o la mai. Ta le cha bau la mai. Ha ta yo o hui mai le. Tu na ni wa di ha. Be du bhawa vimutti atwet phi au no du. Ta ma ta ne a ma ya bu. Di ga. Ta de cha bau ma bhawa vimutti ko jesu pyu ma. Takon taka de di ga. Ayu na di ta ku ni di lo. Ha la ta du ha ti lo. Mu na ya? Plu la ta lo a, plu la ta lo a la ga no ma plu ti ku e. Mu na ya? Ai di mo na ma lo a da no. Di atet shu chin ye tan bu. Pha ba ong ki we tong bu, ba ti ya we. Ma ya? Ayu upama. Te cha tat wa de, ta lai chong de. A di ta si lo. Ta ya? La no bu du da du du ye ta da ga do. တမျိုးပဲ သားနိုင်တာ၊ တမျိုးပဲ သားတတ်တာ။ အသီး သားသီးလမိတ်လော တကွန်တကတဲ့။ မွေးရ။ အသီး သားသီးချောင်းလဲ သားမသားလမိတ်လော။ သားလဲ ချဘုတ် သားသီးနော်။ အဲကြောင့်မို့ နသီး ဟဝဲဒါ ဟကဲ တူမနီဘၣ် အကၠါ ဟကဲကဲနီၣ်ဘၣ်ဖျိး ယိၤနီၣ် ဟသးနီၣ် ဟသံယၤ ဘၣ်သးအီၣ်ဃုာ်မဲာ်လဲၣ် ဘၣ်သးနံၣ်မဲာ် နီၣ်ယၤ ဘၣ်သးနံၣ်မဲာ်ဒံးဂၤ အယိၤနသံသးဃုာ်မဲာ်လဲၣ် သးလၢမဲာ် ဘၣ်သးဃုာ်မဲာ်လဲၣ် ဘၣ်သးနံၣ်မဲာ်နီၣ် ဘၣ်သးနံၣ်မဲာ် ဟသးနံၣ်မဲာ်မး ဘဝဝိမုတ္တိ နီၣ်အိၣ် ဟမၢန့ၢ်ဘၣ် ဟမၢထိၣ်ဘၣ်ယၤ မ့ၢ်ဧါ အယိၤကမျၢၢ်ဟဘၣ်ကၠၢ်ဟီၣ်ဆူၣ်ဖး ဟလမၢ်ဝဲကၠၢ်ဘိဒုး မန့ၢ်ဝဲဒ်လဲၣ် ဟမၢထိၣ်ဝဲဒ်လဲၣ် မ့ၢ်နီၣ်ယၤ ကၠၢ်ဘိဝဲဒၣ်နီၣ်အိၣ် ခုဒဲးဟသးမၢ အိးဒဲးခးယိၤ ကိးဝဲဒၣ် အာနာပါနသတိ တကိးတကးသဲ ဟသးလဲၤဆဘိ ဟသးလဲၤသတးနီၣ် ဒ်ဂၤ ယိၤ နသံနၢ်ဖၢယိၤ နသံနၢ်ထူၣ်ယိၤဧါ လံာ်ဝဲၢ်လီၤ လံာ်ထွဲလီၤနီၣ် ဟသးမၢသးကၠၢ်ဘိဒုး ဟသံယၤအ့ မ့ၢ်ဧါ နအ့ပာ်တဲမး သတိကးမး ဟသံယၤ မ့ၢ်နီၣ်ယၤ ကၠၢ်ဘိဝဲဒၣ် ဘ့သိ လၢနံၤလၢနံၤ သးမၢသးနီၣ်သံအီၤ သးစံး သးဘ့သိမကဲလီၤ ဆဘိနီၣ်သံအီၤ ဟနၢ်ထူၣ်ယိၤ လံာ်ဝဲၢ်လီၤ လံာ်ထွဲလီၤနီၣ် ဟမဘၣ်သံယၤဝဲဒၣ်စံး မ့ၢ်နီၣ်ယၤ အနီၢ်မး ဒ်သတးနီၣ် အ့သးခီ သးသံ မန့ၢ်ဝဲဆဘိလီၤ တကိးတကးသဲ ဒ်သတးနီၣ် အ့သးကၠၢ်ဘိဒုး အဲၣ်ဒိးကိးဝဲဒၣ်မွဲ ဘဝဝိမုတ္တိအတွဲ ဒ်ဂၤ ကၠၢ်ဘိဝဲ တကးခမျၢၢ်သဲ လီၤဆံးလီၤချါ ဟန့ၢ်ဘၣ် ဟဂဲၤတိၢ်မနံၤ ဟမနံၤအကၠါယိၤနီၣ်အိၣ် ခုဒဲးဟသးမၢအိးဒဲးခး အသက်ရှူခြင်းရဲ့ တန်ဖိုးကို တန်ဖိုးထားကြပါ။ ဟမဘၣ်အီက့ၤ ဟမဘၣ်သံယၤနါသ့ဝဲဒၣ် တီၢ်ဖိ မ့ၢ်ဧါ အယိၤအိၣ်လၢမဲာ်န့ၣ် မနုၤမလီၤနသံ ဘၣ်ကိးနီၢ်နီၢ် သးစှၤလီၤ မ့ၢ်ဧါ သးစှၤလီၤနီၢ်တၢ် အသံသးပံ မ့ၢ်ဧါ မၤဖိဆၢဖဲဆၢလၢကဲလီၤဝဲကၠၢ်ဘိဒုး အသံသးပံ မသံဘၣ်သး အိၣ်စ့ၢ် ဒ်ဂၤ ဘာဖြစ်လို့ အိၣ်စ့ၢ်လို့ မ့ၢ်န့ၣ် ပြောလဲ မ့ၢ်မ့ၢ်န့ၣ် ဂၢၢ်ဘၣ်တိၢ်နီၣ်ဘၣ် အခိၣ်ကၠိၣ်နီၣ် အယိၤနသံဝဲဒၣ်ယိၤနီၣ်အိၣ် သးပံလၢဟံၣ် တကိးတကးလဲၣ် ဆၢလၢဟဆၢဆိကမိၣ်ဒံးယၤ ဟဘၣ်ဆိကမိၣ်ဝဲဒၣ်ဆၢအမီၢ်အကီၢ်အတိၢ်အလိၣ် ဘၣ်ကိးနီၢ်နီၢ် အသံသိးက့ၤသးစၢ်လီၤ ကိးသးဖျိယူၤဖျိကွၢ် အသံသ့လၢအီဘၣ် မနုၤယၤ သံအလၢဆူၣ်အသးလီၤ သံပာ် ဘၣ်ကိးနီၢ်နီၢ် ကဆိကမိၣ်ကျိာ်ဝဲ ဒါဖျိသက့ ဒါဖျိသးစၢ်လၢ မ့ၢ်ယဲဒုးယအူလၢယနီၢ်ယသံလီၤနီၢ် ကၢ်ပနီၣ်သူမ့ၢ်အံၤ တကိးတကး ဘိဘ့ၣ်သမီန့ၣ် လီၤတၢ်န့ၣ်ဒီး အသက်ရှူခြင်းရဲ့ တန်ဖိုးကို ဟနာအသေး ကၢ်ဘိဒုး ဟယီဒဲးထီၣ် ဟဆဘိဒဲးမးအါလီၤဟီ မနီၢ်မ့ၢ်ဧါ အနီၢ်ကိးဝဲဒၣ်မ့ၢ် ဟဆိကမိၣ်စၢၤတိၢ် ဟဆိကမိၣ်စၢၤတဲ နသ့ဧါ နသ့မိၢ် နသ့ဆိကမိၣ်ကွၢ် ဆိကမိၣ်လၢကၠိနီၢ်ဘၣ်အံၤ ဆိကမိၣ်လၢဟံၣ် ဟဖိဟလံၤဒီးအိၣ်ဒၣ် မ့ၢ်ဧါ လူဃၢၤ ဂဲၤကဲမၤကဲဒၣ်ကနီၢ်ဒုး ဟတၢ်အီၣ်တၢ်အီဝဲအသံ မ့ၢ်ဧါ ဟတၢ်အီၣ်တၢ်အီဝဲအသံလၢပၢၢ် လၢဟဖိဖးဆၢလၢကဲလီၤဝဲလၢပၢၢ်ဒုးကၢ်ဘိဒုး အသံဘၣ်တၢ်အီၣ် ဘၣ်တၢ်အီၣ်တၢ်အီဝဲဟၢဒီး အသံတၢ်အီၣ်အီလီၤ တကိးတကးဒီး ဒ်ဂၤ ဖျိအသံ ဟဖိလံၤတၢ်အီၣ်တၢ်အီဟလၢကဲဝဲလၢနီၢ်သံဂ့ၤ ဟအီဒ့ၣ် ထီ ဟအီဒ့ၣ် ပနီၣ် လူ့ကျင့်ဝတ်နဲ့အညီ နေရင်လေ ဓမ္မော ဟဝေ ရက္ခတိ ဓမ္မစာရိံ။ ဖျိယူဖျိကွၢ်ဟႃႉ အိၣ်လီၤ. တကိတကၢ်သဲး သံဂၤ ကၠီမိၣ်ဝဲဒၣ်နီၣ်အိၣ် သးပ့ၣ်လၢဟ့ၣ် ယသးသ့ဒၣ် ယသးကဲဒၣ် ကၠဲးဘိၣ်ဒု ကုသိုလ်ဖြစ်အောင် သားရင် အင်မတန်မှ အကျိုးများပါတယ်။ တကိတကၢ်သဲး ဘၣ်ကၠီဝဲဒၣ်ဆဲး အမီၣ်အလွန်အတဲ ကၠၢ်ဘိၣ်နီၣ်သိ သံဂၤ ကၠီကျီဆဲးဘၣ်တၢ် ဆဲးလၢကၠီလၢတဖျၢၣ်တဖျၢၣ်န့ၣ် လၢအၢန့ၣ်ဟဲကၠီ မနီၤယၤ အယိာ်ဒၣ် အာနာပါနသတိ တၢ်ဘာဝနာကုသိုလ်ကိးဝဲ ဆဘိလ့အဂံၢ်ထီလၢဆီ ဟးသါဝဲ တုၤနၢ်တုၤလံဝဲလီၤလံတွဲလီၤ အသံယၣ်လီၤ သတိထားနိုင်တယ်။ တစ်ချက်သတိထားနိုင်ရင် တစ်ဆက်ကုသိုလ်ရမယ်။ နမၤအခဲခါအံၤအီကၠၢ်ဘိၣ်ဒု နမၤနံၣ်ထံဒု နံၣ်ဆဘိသၢနံၣ်ကဲး သၢထံသၢကဲး နမၤလၢနံၣ်လၢနံၣ် အထံလၢယၤဒု ဆဘိဒီးအိၣ်ဝဲဒၣ်လၢ မကဲလီၤဝဲဒၣ်လၢပိာ်လၢပျၢၤယၤ မ့ၢ်ယၤ အဲ့ဒီကုသိုလ်နဲ့ပဲ ကိုယ်က ပီတိသောမနဿတွေဖြစ်ရင်လေ ဘဝနေလို့ ပျော်မှပျော် သံဂၤ အဘၣ်အီဝဲဒၣ်ကၠၢ်ဘိၣ်နီၣ်သိ အနီၢ်မးဟအီမါ လၢမဲာ်ဂၤကၠၢ်ဘိၣ်ဒု အကၠၢ်ဆိကမိၣ်စလ့လၢဘါကၠၢ်ဘိၣ်ဒု ဟအီမါအံၤ တကိတကၢ်သဲး သံဂၤ ကၠီမိၣ်ဝဲဒၣ်နီၣ်အိၣ် ဘၣ်ဆၣ်ဒ့ ဘဝသမ္ပတ္တိအကောင် သီလဆဘိနီၣ်သံ မၤကဲဘၣ်လၢစဲး ကိးနံၤဒံး ကိးနံၤဒံး မနီၤယၤ အံၤဝဲနီၣ် ဘောဂသမ္ပတ္တိ ဟဲကငဲၤသီသၣ် ချိုချိုကျကျ ဘယ်သို့ မရှုမပါ အကောင်နီၣ်သံဒီး ဒါနဆဘိနီၣ်သံ ဘၣ်လီၤအီလၢအံၤ မ့ၢ်ဧါ ဒါနဆဘိနီၣ်ဘၣ်လီၤအီလၢန့ၣ်သံ ဒါနဆဘိဂဲၤဆိမး လၢဘဝဝိမုတ္တိအကောင် ဟမတလိပေါင်း မလီၤဘၣ်သး မနီၤယၤ ဟမတလိပေါင်းဝဲနီၣ်ဒီး အခြေခံ အနီၣ်ဒုမးန့ၣ်နီၣ် မလီၤဘၣ်သးလံ ဘၣ်ဃိနီၣ်နီၣ် အါထီၣ်ဝဲထီၣ် အဆီထီၣ်လၢကၠီနီၣ်ဒု ပိုကောင်းတာပေါ့ မ့ၢ်ဧါ လၢလၢအါထီၣ်ဝဲထီၣ် အါထီၣ်ထီၣ်လၢကဲဝဲ လၢအါထီၣ်ဝဲထီၣ်နီၣ် ဖၢသဲးဒၣ်ဝဲ လၢချီလၢဒၣ်ဝဲ တကိတကၢ်လီၤဆဲးလၢပၢ်နီၣ် သံဂၤ လၢနံၤလၢနံၤ နသံမၤကလၢအီပၢ်အီသး လၢမျါလၢသၣ်လီၤ မၤစွဲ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 နီၣ် နံၣ်ထံသၢထံ နံၤဝဲဆဘိသံကဲးသၢကဲးစံးယၤ မ့ၢ်ယၤ ထဘီနီၣ်သဲးသံ ဖဲလီၤအခါမကဲဝဲစံးယၤ ဖဲလီၤအခါလၢကဲယၤ အလီၤကဲလၢဆဲးလၢလူဆဲးဖၢ လူကျိဖၢသံ ဟအီမ့ၤ အီထံသဲးဂိၢ် ဟအီပၢ်အီသး မ့ၢ်ယၤ အီမိၢ်အီခွါသဲးဂိၢ်တၢ် နီၣ်လီၤ အီသီခါလူပဲကၠီဝဲဃိဝဲဒၣ် နၢ်ထိၣ်လံဝဲလီၤလွံၢ်ထွဲလီၤ ဟဲသံယၤလၢထံဒုး ဟမနံၤဆဘိလၢကဲ မနီၤယၤ နံၣ်ထံဒုးနံၣ်ကဲ လၢနံၣ်ယမမၤ ဘဝဝိမုတ္တိအကောင် ဆဘိနီၣ်ကဲနံၣ်ကဲ ကၠၢ်ဘိၣ်နီၣ်သိ သးအီလီၤဘၣ်လၢတၢ်ဝဲ ကိးဂၤကိးဂၤဒံး သံဂၤ ကဲ အံၤမ့ၢ်ဘ့ၣ်နီၣ်သိ လၢဂၤမုၢ်ဒၣ်ယိၤန့ၣ် ခွံဘျီထီဘၣ် ကဆုန်လပြည့်ဗုဒ္ဓနေ့ အထိမ်းအမှတ် မၤဘိးဘၣ်ထီသဖျီ နံၣ်နၤ လၢနၤမုၢ်ဒၣ်ယိၤနီၣ်အိၣ် ကဲဆိနၤဆိဘၣ်ထီတကး ကမျၢၢ်သဲးလီၤဆ့လီၤကျါ အနၢ်လၢ ဒ်နီၢ်ဆါလီၤ ဘၣ်တဲာ်လီၤသးနီၣ် ဘၣ်တဲာ်လီၤသး ပသ့သိလဲၣ် ကၠဲးဘိၣ်ဒု ဘဝသမ္ပတ္တိအကောင် သီလဆဘိ မဘၣ်မၤနီၣ်လၢမ့ၢ် မနီၤယၤ ဘောဂသမ္ပတ္တိအကောင် ဒါနဆဘိ မဘၣ်ဘၣ်နီၣ်လၢမ့ၢ် မ့ၢ်ဧါ ဘဝဝိမုတ္တိ ဘယ်သို့ ဘဝလွတ်မြောက်ရေး ဟမထွန်ဘၣ်လိပေါင်းအကောင် သးနီၣ်ဒု ဘၣ်သးဒ့ သတတဖယါ သးဒ့ဆဘိနီၣ် လၢမ့ၢ် ဆသၢမ့ၢ်နီၣ်အိၣ် ကိးနံၤဒံး ကိးနံၤဒံး တကိတကးသဲး ခဲနသံမၤကဲ မၤနၢၤနီၣ်ယၤ မၤကဲဘၣ်လၢစဲးမးန့ၣ် ဆမုၢ်လၢ်အီဘ့ၣ်နီၣ်သိစံးလီၤနီၣ် ကၠီမိၣ်ဝဲ ဘ့ၣ်သိမးန့ၣ် ဆမုၢ်လၢ်အီအတဲာ်နီၣ် နသံဝဲဒၣ်သံ မၤကဲဘၣ်လၢ ကိးဂၤဒံး ကိးဂၤဒံးမးန့ၣ် တိုက်တွန်းလီၤဂာ် နၤသံသံယၣ်နသံဘ့ၣ်နီၣ်သိဝီ ကဲဆိနၤဆိဘၣ်ထီ လၢဂၤမုၢ်ဒၣ်ယိၤ တကးကမျၢၢ်လီၤဆ့လီၤကျါ သုးချောင်းသၣ် သုးချောင်းသၣ် သၣ်ချောင်းသၣ် သုးရှုဘီ သၣ်ရှုဘီ အိုဘၣ်လၢတၢ်ဝဲဝီ ဘၣ်ဆဲဒ့ ဆလဂံၢ်ဆလဘၣ်ဝဲ လီၤဆဲးလီၤကျါနီၣ်ဒံး ကူဆူကူကၠါဒံး ကူဘျီကူဖၢဒံး ဖုံဖျံးဘၣ်လၢစဲ လၢနဒံးဖီခိၣ် မ်နဲအီက့ၤ သုသးမၢတၢ်ဘ့ၣ်နီၣ်သိဝီ မ့ၢ်တၢ်ပိဒၣ်နဒံးဒ့ မ့ၢ်တၢ်အသံသး မ့ၢ်တၢ်ပထနၢ်ယိနီၣ် မပထီတယၢ်စ့လီၤနၤ. Mettāni taṅkaro loke thammavatthu dukkhaṃ karo. Mettātidalāraṇtehi dukkhaṃ dubbutitappasā. Loke tattavā အလီလီ ခိၣ်မံၤ ပိာ်လၢ် လောကဓာတ် ကမ္ဘာတွင်၌ Mettāni taṅkaro မေတ္တာ အေးလူ ဖွေးဖြူ ပဝင်း ငွေလ မြေကြီးသည် thammā သတ္တဝါ တထွေ အေးမြစေဖို့ အသက်ရေ ရွှင်ကာ ကောင်းမွန်စွာ dukkhaṃ karo သူလည်း ဝမ်းသာ ငါလည်း ရွှင်ပျော် နှလုံးစိတ် ဝမ်းလန်းလာ ယခု ချမ်းသာကို ပြုလျက် vatthu ရန်လည်း ကင်းဝေး ဘေးလည်း မခတ် အအေးရဖို့ ရွှင်မြ အသက်ရေ ထွန်းပပါစေကုန်သတည်း။ Mettātidalāraṇtehi မေတ္တာ ဖွေးလျား အေးဓာတ်ဆောင်သည့် အရောင် အဝါတို့ဖြင့် buddhitā အဖုံဖုံ လွှမ်းထုံမွန်း မလ ထိတွေ့အပ်ကုန်သော pasā ကမ္ဘာ ခေတ် ဗွေ အပြည်ပြည်၌ တည်နေများစွာ သတ္တဝါတို့သည် pasā ယနေ့ည တရားနာယူနေကြကုန်သော သင်တကာ ဒကာမပေါင်း သူတော်ကောင်းတို့သည် dukkhaṃ du ကိုယ်စိတ်အေးကာ ဘေးရန်ကွာ၍ ဝမ်းသာတကွ ကျန်းမာချမ်းသာကြပါစေကုန်သတည်း။